तेतुरो ने बाउंडू किम्या तफसीर पिनाशेंगा नेगा डी आयत के औमा जगलों टलों ने पत्ता बीशेने अरी जगलों का बाले फतहस्ससु अराने टूरे नौटा जगलों टकूशी रे वाला तजस्ससु कुरान मा डी जगलों नखूलों को अल्लाह शें कुरान मा तो नौटा नो तहस्सुस सुराशी रे तजस्सुस सुराशी रे नो दुनिया मा तमनो याकूब अलैहिस्सलाम का मिमी तारी को अमी बेरे तहस्सुस तोलो तनिया पे तवाबी रो संजा कुरान के नौटनिया मा अल्लाह मिशीरा रे वाला तजस्सुस मलोया तीरो तहस्सुस रबाओ प्योरा ले तजस्सुस रबाओ प्योरा ले तहस्सुस सुरागा नो अति टखु याबु अटवा नो कोटवा अचूशी में कैसा टखु नो मुसोइले तुम्या अटवा अचूशी में कैसा टखु नो अरि कैसा टखु ट तोयाउ बीरो लीला सोंगांजी को अरा तहस्सुस लुकोल ताको कुरान का क्विंप्यू था नो नौटखु का बाले तजस्सुस लुकोल तजस्सुस ने पत्ता भी कुरान मा अमेशी था रे वाला तजस्ससु अरा मलोया अरा लोचें को अल्लाह शेंटा था तजस्सुस सुरा बाले तजस्सुस सुरा का कोटले अचू मशीउ तुम्या टोले अचू मशी रे किसा को सोंजाना ससुरा अरा को तजस्सुस लुकोल लीजा तेतुरो ने बाउंडू किम्या तीरो अरिना कु को चनरु क्वे प्याती बोलो रे तहस्सुस ने तजस्सुस नो तकुगा कोट अचूशिं शी नो नोसे तुम्या तो अचूशिं शी नो अरि अचूंगा सोंजान पीजे अरा को शरीयत का पाइने क्विंप्यू था नो उमा फे को लुटियाओ ने सीवा लो नो अपी यू लो नो मुसे अरि लू ने खयी ठम नो अरि तो अरि लू ये नो जयाइटी अरि लू ये नो चने नौ कोई का गनारी ने पत्ता बीरो सोंजान ने नो सोंजान यारे युए जका ले बाले nga dilu ne अपी यू लोते मलोते नो nga dilu ne सीवा फसल लोते मलोते nga dilu ne अटू खयी त्वाते मतवाते ए नो मुसोइन ले बे नो dilo कैसा जाओ लुटियाओ ने पत्ता बी तू को कोबका ने बीरो नो स्विम्यू तो सबूशी तापी बूशी रे तमी पी बूशी रे नो dilo कैसा म्यू तो सोंजान ने अरि लो सोंजान जिन क्विंप्यू रे पाइने बाजाओ ले दा को अचूशी रे नो दा अचू को ये नो लो अच्छा तकू जाओ सोंजाना नो अरा को शरीयत का क्विंप्यू था नौ तम्यू जारो तजस्सुस लु खोरे अरा बाले सोये को टोले अचू मशीउ तुम्या टोले अचू मशीउ नो लुटियाओ को ट्वी सुराने नो अरि लू ये नौ क्वे मा बामा काउं जाऊं नि शीले तू अयिनो आ बारी लौठा ले नो तू ये नो अनाउ मा ब्लू ज़लैंड नि शीले नो अरा तिया लू ले को तो बामा अचू मशी नो मतिया लू ले बे को तो बामा अचू मशी नो अरा गुबा सोंजान बीरो अरा गु मया या ऑन लाइक सुसान निरा अरा गु शरीयत का कोई मप्यू दाओ अरा मपाई लीजा तेतुरो ने बाउंडू किम्या अरा गु तीजिन से आले मलु आउ नो दिनी चनरु टरो म्या सीमा का डी योगा शी नो तुम्या चाउ सुई अयन तीजिन नो तुम्या चाउ में सिंह wen सा नो को तो अचू शीदी फिर से मशी दी फिर से नो तुम्या चाउ तकु तिया बी सुई नो टरो जी को मा चीनू जा नो हा तू चाउंगा को टरो ली को मा तीजिन ने दी अचाउ ती दवा नो नबटी ती भी सोरे गुगा नो लुटियाओ का अचाउ या तकु ती दवा रे सोyin अरा को यिंगों नोक पे ने वो इमदान कके नो बूटिया को पे पे लू या को बसा पाओ को पे लू मया प्यां प्यो मी मा बे नो नौटनिया याओ भी हा तूने पत्ता भी चा भी ला तू को चिन मठे या वू तू को चिन तके लू गाउं लो ठे अनाउ मा डारी शी दे टांस ई बीरो नो प्यां प्यो जिन ने सिक का को मा टपा पा पो नि दे प्यो लाई या मा सिक ई दवा प्यो लाई या मा सिक छांदा दवा तीरो असोले का मती के गाउं दा अगु तीरो तुम्या को तो भी प्यो मी रो अरि मा गुना ले फिर तो लीजा अटे तुरो ने पाउंडो किम्या नो टखर का दिलो लेशी उमा चे लुटिया लोंगे रे सेहने अयेंगा अरि लू को का ट्वी लाई दे तू अया ताउ नेरा ट्वी लाई नो अगु ट्वी रा मो लोंगे रे सेहने अयेंगा नो अरा को का तत्तलों लाई प्यो रे नो अरि लू अचाउ सगा वाई मा सोंग भी सुरा ने ना तू गोली अया पलें काई मी रो ट्वी के रा बेनो लोंगे रे सेहने अयेंगा नो अनिन न से ने रो ले तू प्यो दी रे ना तू गोली अया पलें काई ngaမျက်စိနဲ့ငါမြင်ခဲ့တာနော်အနှစ်30နေတော့လေပြောသေးတယ်အနှစ်40နေတော့လေပြောသေးတယ်နောက်ဆုံးသူလဲဥသွားပြီကိုလဲဥသွားပြီအဲ့အချိန်လဲပြောသေးတယ်ဒီကောင်အခုမှသူတော်ကြီးကောင်းရောင်ဆောင်နေတာအရင်တော့ကသူအရက်တောက်ခဲ့နော်အမှန်တကယ်ဟိုပေးကြတာကတစ်ချိန်လုံးကတော့မှားရင်မှားခဲ့မှာပေါ့အဲဒုပိမဲ့သူကတောက်ပါလုပ်ပြီးတော့အခုအလ္လာဟ်နဲ့နီးစပ်သွားပြီဒီပြောနေတဲ့သူတက်အများကြီးအစင်းမြင့်သွားပြီဟိုလူပြောရင်နဲ့သူအစင်သူပဲရောက်နေလဲသူမသိသူ
သူပြောနေတဲ့သူသူဝေဖန်နေတဲ့သူသူအရက်တောက်ပါတယ်လို့နော်အပုတ်ချနေတဲ့သူကသူထက်အများကြီးအလ္လာဟ်ရဲ့တန်တော်ပါမှာနှိစက်သွားပြီနော်အလ္လာဟ်ဟရီအယတ်သမားရဲ့တောက်ပါကိုလက်ခံလိုက်ပြီနော်အယတ်သမားကိုသူထပ်ပို့ပြီးတော့အီဘာဒတ်တွေလုပ်နိုင်တဲ့အခွင့်အရေးပေးလိုက်ပြီနစစ်ပေးလိုက်နော်ပြီးတော့ तू ကရလည်းမရသေးဘူးသူ့ပေမဲ့လည်းပဲ तू တသက်လုံးလည်းပြောလို့မဆုံးနိုင်လေးစားတဲ့သူတို့တဲ့အပေါင်းတို့ခင်ဗျအဲ့ဒါကိုတဂျဆွတ်လို့ခေါ်နော်ကုရ်အာန်ကအဲ့ဒါနဲ့ပတ်သက်ပြီးတားတာမလုပ်ရနော်ဒါဒီကိုယ့်အတွက်လည်းအကျိုးမရှိဘူးသူများအတွက်လည်းပဲအကျိုးမရှိဘူးနော်အဲ့ဒီလိုအကြောင်းကိုကြားရမယ်ကိုလာပြောမယ်ဆိုရင်လည်းပဲနားမထောင်နဲ့နားထောင်မိပြီးဒီဆိုရင်နော်ကိုစိတ်ကိုနှုတ်ကိုလုံးအောင်ထိန်းဖို့အင်မတန်ကက်ခဲတယ်ကိုကနေနောက်တစ်ယောက်ကိုပြောမိမယ်နော်နောက်ပြီးရင်နောက်တစ်ယောက်ကိုပြောမိမယ်နောက်တစ်ယောက်အနေနောက်တစ်ယောက်လေးစားအတဲ့သူတော်တဲ့အပေါင်းတို့ခင်ဗျာလူတိုင်းလူဆိုတာကအင်ဆန်လို့လူကိုကုရ်အာန်မှာအလ္လာဟ်သုံးထားအင်ဆန်ကအဓိပ္ပာယ်ကပါလေနစ်ယန်ကနေလာတဲ့အင်ဆန်ဆိုတာကနော်အမိအမှားနဲ့မကင်းတဲ့တတဝါတွေလူရဲ့အဓိပ္ပာယ်ကိုကလူကို definition ဖွင့်မယ်ဆိုလို့ရှိရင်လူရဲ့အဓိပ္ပာယ်ကိုကအမိအမှားနဲ့မကင်းတဲ့တတဝါတွေနော်လူထဲမှာအမိအမှားနဲ့နဗီတွေကလွယ်ပြီးတော့ကျန်တဲ့သူမကင်းပါဘူးနော်လူတယောက်ကဒီလိုကြွေးကြော်လို့လည်းမရဘူးတာမန်လူတယောက်ကငါမှဘယ်တော့မှငါအမှားရှိတဲ့သူမဟုတ်ဘူးငါဘယ်တော့မှအမှားလုပ်ဘူးတဲ့သူမဟုတ်ကြွေးကြော်လို့မရအောင်အဲ့ဒါအင်မတန်ဂုဏရှိဘာကြောင့်လဲအဲ့ဒီလိုကြွေးကြော်ခြင်းဒီသူ့ကိုယ်သူနဗီလို့ကြွေးကြော်သလိုဖြစ်သွားဘာကြောင့်လဲအလ္လာဟ်ရှင်မြတ်ကနဗီကိုပဲမာဆူမ်လုပ်ထားတယ်နဗီပဲမာဆူမ်နဗီမှာပဲအပြစ်မဲ့နဗီကလွဲပြီးတော့ကျန်တဲ့သူဘလို့လူပဲဖြစ်ပါစေနော်ဘလို့ပုဂ္ဂိုလ်ပဲဖြစ်ပါစေအမှားနဲ့မကင်းဘူးလေးစားအတဲ့သူတို့တဲ့အပေါင်းတို့ခင်ဗျာဒီတော့ကုရ်အာန်ထဲမှာအလ္လာဟ်အမိန့်ရှိထားတယ်နော်အကောင်းဆုံးလူသားကဘာတူလဲဟဒီစ်မှာတမန်တော်အမိန့်ရှိတယ်အကောင်းဆုံးလူသားဘာတူလဲနော်သူဂုဏလုပ်ပြီးတောက်ပါလုပ်တဲ့သူအဲ့ဒါအကောင်းဆုံးလူသားလေးစားတဲ့သူတို့တဲ့အပေါင်းတို့ခင်ဗျာလူတယောက်တိုင်းမှာအမှားတွေကိုစီနော်အရင်တုန်းကဖြစ်ခဲ့တဲ့အမှားရှိမယ်ဘဝမှာနော်လှုပ်ဖူးခဲ့တဲ့အမှားရှိမယ်လူတိုင်းမကင်းဘူးဘလောက်ပဲအဝေးစားဖြူစီစဉ်ဝတ္တနော်ဘလောက်ပဲသူအင်မတန်မှကြီးမားတဲ့ဂုံတိတ်ခါကိုပိုင်ဆိုင်တာအနောက်သူ့ရဲ့နော်နောက်ွယ်မှာအမှားဆိုတာကအနည်းနဲ့အများရှိကြမှာပဲကိုကသူ့ရဲ့အမှားကိုသိကျင်ရအောင်ကိုယ်တိုင်ကိုအနောက်မှာအမှားမရှိခဲ့လို့လားလေးစားအတဲ့သူတို့တဲ့အပေါင်းတို့ခင်ဗျာကိုအနောက်မှာလည်းအမှားတွေတတိတန်းကြီးပဲကိုအမှားတွေကိုနောက်တစ်ယောက်ကလိုက်ပြီးဖွင့်ဟနေတယ်ဆိုရင်ရောကိုကြိုက်မလားကိုမကြိုက်ဘူးဆိုရင်ကိုလေးပဲသူများရဲ့အမှားသူများရဲ့အားနည်းချက်တွေကိုမဖွင့်ဟရအောင်လေးစားအတဲ့သူတို့တဲ့အပေါင်းတို့ခင်ဗျာဒီတော့ဘဝမှာဘယ်လူသားမှအမှားနဲ့မကင်းဘူးနော်အလ္လာဟ်ရှင်မြတ်ကဒါကိုလူတိုင်းသဘောပေါက်ဥပမာပေးထားနော်ကျွန်တော်တို့တွေအခုထိုင်နေကြတယ်အားလုံးတယောက်နဲ့တယောက်တွေ့နေကြတယ်တယောက်ကိုတယောက်ခင်မင်းနှုတ်ဆက်နေကြနော်အဲ့ဒါဘာအတွက်ကြောင့်နော်ကျွန်တော်တို့ရဲ့ခန္ဓာကိုယ်ရဲ့အပေါ်မှာနော်အင်မတန်မှကိုပဲနော်တန့်ရှင်းတဲ့အရေးပြားတစ်ထပ်ဖုံးထားလို့လေးစားအတဲ့သူတို့တဲ့အပေါင်းတို့ခင်ဗျာအကယ်၍ဒီထိုင်ဝိုင်းထဲမှာလူတယောက်ကနော်သူဒီလိုအိတ်တလုံးကင်ထားမယ်အဲ့ဒီအိတ်ကမစင်အိတ်ကြီးဖြစ်နေတယ်ဆိုလို့ရှင်အဲ့ဒီလူကိုကျွန်တော်တို့ဘာလုပ်နော်အားလုံးဝိုင်းမောင်းထုတ်မယ်မင်းတော်အကယ်မရှိဘူးမင်းယူနေတာလားမင်းတော်ကမှအုံနောက်မရှိဘူးမင်းဘာဖြစ်လို့ဒီမစင်အိတ်ကြီးကိုဒီလူကြားတဲ့ကိုယူလာရတာလဲနော်မစင်အိတ်ဘသူကင်ထားလဲအဲ့ဒီလူအနာဘသူမှသွားမှာမဟုတ်ယွန်းစရာကြီးဆိုပြီးတော့သို့ပေမဲ့ကျွန်တော်တို့ပြန်စဉ်းစားကြည့်ကျွန်တော်တို့ခန္ဓာကိုယ်ကအပေါ်ရန်အရေးပြားပဲတန်လေးစားတဲ့သူတို့တဲ့အပေါင်းတို့ခင်ဗျာအဲ့ဒီအရေးပြားကိုခွဲလိုက်ကျွန်တော်တို့လူတယောက်တိုင်းမှာနော်မစင်အိတ်ဆိုတာကပိုက်ထဲမှာရှိတာပဲနော်အားလုံးမှာအနည်းနဲ့အများမစင်နေပြည့်နေတာပဲနော်ခန္ဓာကိုယ်ကိုခွဲလိုက်တွေးတွေအထဲထဲမှာဥကရေကလီသားတွေကြားထဲမှာပူးမွားတွေတပုံကြီးရှိနေတာပဲနော်ခန္ဓာကိုယ်ရဲ့ဒီအရေးပြားကိုဖွင့်လိုက်တာနဲ့အတွင်းမှာနာပတ်ကြီးပဲအတွင်းမှာအားလုံးနာပတ်တည်ကြီးပဲဒီအရေးပြားကိုဖွင့်လိုက်တာနဲ့နော်ဒီအပေါ်ကအရေးပြားတစ်ထပ်အုပ်ထားတဲ့အတွက်တယောက်နဲ့တယောက်အခုမြင်ရတွေ့ရတဲ့အချိန်အစ်ဇက်ကြည့်နေတယ်တယောက်နဲ့တယောက်မြင်ရတွေ့ရတဲ့အချိန်ကြည့်ကောင်းနေတယ်ရှုလို့ကောင်းနေတယ်နော်တယောက်နဲ့တယောက်မယုံမရှာလက်ဆွဲနှုတ်ဆက်နိုင်နော်အကယ်၍ဒီအရေးပြားကြီးမရှိဘူးနော်အရေးပြားကြီးကလုံးဝအကြည်အောင်ကြီးဖြစ်နေတယ်တယောက်ကိုတယောက်မြင်နေရတယ်ဟာဒီကောင်ကိုမာချမ်းပိုက်ထဲမှာမစင်နေရတပုံစားထားတဲ့အစားတောက်တွေကလည်းကြည်မှွနေတာပဲအစာအိမ်ထဲမှာနော်ပိုးကောင်တွေကလည်းတပုံကြီးနော်ကျင်ငယ်တွေကလည်းတပုံကြီးသွေးတွေကလည်းတပုံကြီးနော်ကြည့်ပြီးယွန်းလိုက်မယ်တယောက်နဲ့တယောက်အလတ်ရှင်အပေါ်ရန်အရေးပြားလေးဖုံးပေးထားတယ်နော်ဒီအပေါ်မှာတယောက်နဲ့တယောက်မယွန်းကြဘူး
တယောက်ကိုတယောက် izzat ပေးတယ်တယောက်ကိုတယောက်လေးစားသမှုရှိဒီအတိုင်းပဲကျွန်တော်တို့ရဲ့ဘဝဆိုတာလေဒီအတိုင်းပဲနော်နောက်ကြောင်းဆိုတာကိုကြည့်မယ်ဆိုရင်နော်လူတိုင်းမှာအနည်းနဲ့အများမဆို့နော်အမှားအယွင်းတော့ရှိခဲ့ကြမှာပဲနော်ဒါကိုတက်လုံးအဲ့ဒီအမှားအတွက်နော်အဲ့ဒီလူအရှက်တကွဲအကျိုးနဲ့ဖြစ်နေရမယ်ဆိုရင်တော့ဒါမဟုတ်ဘာကြောင့်လဲအလ္လာဟ်ကိုယ်တိုင်ကအလ္လာဟ်မန်တာမှားပြီးရင်အလ္လာဟ်ခွင့်လွတ်နော်ကျွန်တော်တို့ဘာကြောင့်ခွင့်မလွတ်နိုင်ရမှာလဲလေးစားအတဲသူတော်တဲ့အပေါင်းတို့ခင်ဗျာဒီတော့